ସେଆଡ଼େ ଗୋପନଗର। ଧୀରେ ଧୀରେ। ଇଆଡ଼େ ମଥୁରାପୁର, ସେଆଡ଼େ ଗୋପନଗର। ଆର୍ ମଝି ଅଛେ ଦେଖ ବୃନ୍ଦାବନ ରେ ମନୁଆ। କେନାଡ଼େ ରଖିବୁ ପାଦ ତୋର ମନୁଆ ରେ, କେନାଡ଼େ ରଖିବୁ ପାଦ ତୋର। ଇଆଡ଼େ ମଥୁରାପୁର, ସେଆଡ଼େ ଗୋପନଗର। ଇଆଡ଼େ ମଥୁରାପୁର, ସେଆଡ଼େ ଗୋପନଗର। ମଝି ଅଛେ ଦେଖ ବୃନ୍ଦାବନ ରେ ମନୁଆ। ରାଧେ, ରାଧେ, ରାଧେ। କେନାଡ଼େ ରଖିବୁ ପାଦ ତୋର। ବୋଲ, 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 ବୋଲ। ରେ ମନୁଆ। କେନାଡ଼େ ରଖିବୁ ପାଦ ତୋର। ଇଆଡ଼େ ମଥୁରାପୁର, ସେଆଡ଼େ ଗୋପନଗର। ଇଆଡ଼େ ମଥୁରାପୁର, ସେଆଡ଼େ ଗୋପନଗର। ଇଆଡ଼େ ମଥୁରାପୁର, ସେଆଡ଼େ ଗୋପନଗର। ଇଆଡ଼େ ମଥୁରାପୁର, ସେଆଡ଼େ ଗୋପନଗର। ଆର୍ ମଝି ଅଛେ ଦେଖ ବୃନ୍ଦାବନ ରେ ମନୁଆ। କେନାଡ଼େ ରଖିବୁ ପାଦ ତୋର ମନୁଆ ରେ, କେନାଡ଼େ ରଖିବୁ ପାଦ ତୋର। ଇଆଡ଼େ ମଥୁରାପୁର, କେନାଡ଼େ ରଖିବୁ ପାଦ ତୋର, ରେ ମନୁଆ, କେନାଡ଼େ ରଖିବୁ ପାଦ ତୋର। ସତ୍ୟ ଯୁଗେ ସିଂହ ରୂପେ ନାରାୟଣ, ତ୍ରେତୟାରେ ଜନମିଲେ ପ୍ରଭୁ ରଘୁରାମ। ସତ୍ୟ ଯୁଗେ ଦୁଷ୍ଟ ନାଶି ସନ୍ତ ପାଲି, ଦୁଷ୍ଟ ନାଶି ସନ୍ତ ପାଲି, ଦୁଷ୍ଟ ନାଶି ସନ୍ତ ପାଲି, ଦୁଷ୍ଟ ନାଶି ସନ୍ତ ପାଲି ରେ ମନୁଆ। ମାରିଥିଲେ ଯେତେକ ଅସୁର ମନୁଆ ରେ, ମାରିଥିଲେ ଯେତେକ ଅସୁର। ଇଆଡ଼େ ମଥୁରା, ସେଆଡ଼େ ଗୋପନଗର, ଇଆଡ଼େ ମଥୁରାପୁର, ସେଆଡ଼େ ଗୋପନଗର, ମଝି ଅଛେ ଦେଖ ବୃନ୍ଦାବନ ରେ ମନୁଆ, କେନାଡ଼େ ରଖିବୁ ପାଦ ତୋର, ରେ ମନୁଆ, କେନାଡ଼େ ରଖିବୁ ପାଦ ତୋର। ରେ ମନୁଆ, କେନାଡ଼େ ରଖିବୁ ପାଦ ତୋର। ରେ ମନୁଆ, କେନାଡ଼େ ରଖିବୁ ପାଦ ତୋର। ରେ ମନୁଆ, ମନୁଆ ରେ। ରେ ମନୁଆ, ମନୁଆ। ତ ଇହାନେ ଯିମା ବର୍ତ୍ତମାନ ଗଦର 2 ନିକେ, ତାରପରେ ଯିମା ଦିଲୱାଲେ ନିକେ। ଆଚ୍ଛା। ଆଜ୍ଞା ମାନେ, ଆମକୁ ସର୍ଟକଟ ରେ ଗାଇବାର କେ ପଡୁଛେ, କେହେନେ ବେଲେ ଟାଇମ ଅନୁସାରେ ଆମକୁ ଚାଲବାର କେ ପଡୁଛେ। बोल प्रेम से। राधे श्याम।